စပစ်ကြီးတရေဘူးဟောင်းထဲမှာအဟောင်းနဲ့အတိရောလို့မရတယ်လို့ပြီးခဲ့တဲ့နှစ်တုန်းကကျွန်တော်တို့ရဲ့ဒီရွယ်ချက်ကျွန်တော်တို့ရဲ့ဟောင်းတဲ့ဒီအာနှလုံးသားကိုဖယားပြီးတဲ့နှလုံးသားအတိနဲ့ထည့်လို့မရရောလို့မရကျွန်တော်တို့ဆွဲလန်းနေတဲ့ဒီလူဟောင်းဘဝရဲ့လူလူဟောင်းရဲ့အချင်းဘဝနဲ့အလူလူတစ်ဖြစ်ပြီးတဲ့ဖယားပြင်ဆင်ပြီးတဲ့နောက်ဒီကျွန်တော်တို့စိတ်နှလုံးသားကျွန်တော်တို့ခံစားချက်ဟာရောလို့မရဒါကြောင့်ကျွန်တော်တို့အတိဖြစ်တဲ့အခါမှာညုံလင်းချက်အတိကျွန်တော်နေ့တစ်ကိုတိုင်းနေ့တစ်ကိုတိုင်းနေ့တစ်ကိုတိုင်းကျွန်တော်စူးစားခဲ့တယ်အေးဒီနေ့တစ်ကိုပြီဒီညကနေကျွန်တော်အရက်ဖြတ်တော့မယ်မိုးရစီဝဖြတ်တော့မယ်ဆိုပြီးတော့အာဖယားစီမဆူတောင်းဆက်ကတ်တယ်တရက်နေ့ဆက်ကတ်တယ်နှစ်ရက်နေ့တော့အာဆူတောင်းပေးတယ်ကျူစားတယ်သုံးရက်နေ့ရောက်လာပြီအော်တန်ဝိုင်ပန်းပန်းတော့ဒီနေ့ထုံနေအခါလေးရက်နေ့ရောက်လာတော့ဒီနေ့ဘာရက်ဘာနေ့လဲလွတ်လပ်ကြီးနေ့လွတ်လပ်ကြီးနေ့ပဲဆိုပြီးတော့ပြန်ချတာပဲဒါကြောင့်ကျွန်တော်တို့ကျူးစားလို့မရတဲ့ဒီလူဟောင်းရဲ့အချင်းလူတစ်ဖြစ်တဲ့အခါမှာနှလုံးသားတစ်အရာကတွန်းလာတဲ့လူတစ်ညောင်လင်းချက်အတိ